መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ። ከክመ ልሙድ ሰልፍ ክሉ አርእስ አክባር። ዮም እባ ገብአ ናይ ላቦራቶሪ መርመራ ክልኦት መዋጥን ኮሮና ቫይረስ ክምሰል ረክበዮም ተአከደ። እት ምዴርየት ገሉጅ ብሑስ ሐርስ ዲብ አደቀቦት እተይ ዶር ዐቢ ቀድም ህላ። ዓፍየት ንዋይ እግል ትትአከድ ዲብ አቅሊም ጋሽ ባርካ ፍድኢት ንዋይ ገብአት። እት አፍሪቅያ እብ ሰበብ መትአታታይ ካርጅ ዛህረት እርሃብ ወስክ ህላ። ኢጣልያ ወፈረንሳ መዓውነት ሕድ ክምሰል ለአተርዳ ተአመረያ። ቅዋት አምን ኢራን 10 አንፋር እስትኽባራት እስራኤል ክምሰል ጸብጠው አትአመረው። ሓይሳም መተቅብለትና ምን አርእስ አክባር እት ተፋሲል አክባር። ሰልፍ ሐብሬ ምን ውዛረት ዓፍየት። ዮም እት መርከዝ ፍሑስ አቅሊም ምግብ እበ ገብአ ናይ ላቦራቶሪ መርመራ፣ ክልኦት መዋጥን ምን ፈሮብያ ወገዛ ከኒሻ ኮሮና ቫይረስ ክምሰል ረክበዮም ተአከደ። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዮም ዲብ አቅሊም ምግብ መራዐየት ገብእ እሎም ለጸንሐው ክልኦት መዋጥን እንዴ ሐየው ትሳርሐው ከህለው። እብ አሳስ እሊ፣ ዓም ዐደድላ ኮሮና ቫይረስ ለረክበዮም መዋጥኒን፣ አስክ እላ 10,187 ባጽሕ ህላ። 10,080 ምኖም እንዴ ሐየው ለትሳርሐው፣ 103 ለትወፈው፣ አርበዕ ህዬ አስክ እላ ሐን መራዐየት ለህለው ቶም። ውዛረት ዓፍየት፣ 24 ኦክቶበር ሰነት 2022። እት ምዴርየት ገሉጅ ምን ንቃጥ ጀርቤ ሐረስቶት ገብእ ለህላ ብሑሰ ሐርስ ወጀርቤ ዲብ ስን እተይ ወበርከት እተይ ዶር ዐቢ ቀድም ክምሰል ሀለ ሰብ ምህናት ሐርስ ወሐረስቶት ሸርሐው። እት አክላላት ዲባ ገብአ ህድግ መስኡል መአሰሰት ብሑስ ሐርስ ሐልሐሌ አሰይድ ጸጋይ ብርሃኔ፣ ሀደፍላ ዲብ መራክዝ ጀርቤ ሐረስቶት ገብእ ለህላ ብሑስ ሐርስ ምስለ ድዋር ለገይስ ጀሐር ወሕማም ለልክህል ዘርእ ወጂብ እግል ለህሌ ክምሰልቱ እንዴ ሐበረ፣ ብሑስ ሐርስ ወመታብዐት ወሰብር እተ ክምሰልሁመ ለኢለአትካርም ካድም ክምሰል ለአትሐዝዩ አብርሀ። መስኡል ነቅጠት ብሑስ ሐርስ ገሉጅ አሰይድ ብርሃነ ተክሊት እብ ጀህቱ፣ ለገብእ ብሑስ ወጀርቤ አሳስ ጋር እግል ለአታ እብ ኑዕየት ወቅያስ እግል ለዕቤ ለገብእ ጅህድ ክምሰልቱ እንዴ ሐበረ፣ ዲብ ንቃጥ አክላላት ወገርገፍ ጀርቤ ለትፈናተ ዘርእ ወጂብ ክምሰል ገብአ፣ አትባዝሖት ሐ ሕልብ ወጂበት ወዐለፍ ንዋይመ ክፋል ናይለ ብሑስ ሐርስ ክምሰልቱ ወፍገሪት ሰኔት ትትረከብ ምኑ ክምሰል ህሌት ሐበረ። ሙዲር ምዴርየት ገሉጅ አሰይድ ደሴ ዘርእሚካኤል ህዬ፣ መራክዝ ጀርቤ ሐረስቶት ፍገሪት ሽቅል ምህነት ዲብ ሐረስቶት እግል ልትቀደም ወሐረስቶት ተጃርብ እግል ልክሰቦ ለሰዴ ሰበት ቱ፣ እግል ለአተላሌ አትፋቀደ። ሐረስቶት እብ ጀህቶም፣ ብሑስ ወጀርቤ እንዴ ገብአ እቱ ለአትባዝሐ ዘርእ ወጂብ ከብቴ ክምሰል ረክበ እንዴ ሐበረው፣ ዲብ ዘርኦም ደረር ለጀረ ለህለ ሀረሞ ለልትራቀብ እባ ድራሰት እግል ትግባእ አትፋቀደው። ዓፍየት ንዋይ እንዴ ተአከደት፣ ምን ንዋይ ዲብ አዳም ለለዐዴ ሕማማት እግል ልትከረዕ ወእተይ ንዋይ እግል ለዕቤ፣ ዲብ አቅሊም ጋሽ ባርካ ምዴርየት ሰሎአ፣ ከርከበት፣ ድጌ፣ አቁርደት ወሻምበቆ ፍድኢት ንዋይ ገብአት። ለፊራሮ ዲብ ሐ ወዐጣል ወአባግዕ ለልትረአ ሕማማት እግል ልትከረዕ፣ እተ ክምሰልሁመ ሕማም መየምየም ሐን መራቀበት እግል ልእቴ ለአመመት ክምሰልተ ለሐበረው ሰብ ምህነት ዓፍየት ንዋይ፣ ዲበ አርበዕ ለምዴርየት ዝያድ 177,000 ረአስ ምን ዐጣል ወአባግዕ ወዝያድ 10,000 ረአስ ምን ሐ ክምሰል ፈደአ ሸርሐው። እት መክተብ ሐርስ ምዴርየት አቁርደት ሐኪም ንዋይ ጃብር ሳልሕ ዲበ ሀበየ ሐብሬ፣ ለበርናምጅ ዲብ ንዋይ ለብእቱ ድዋራት እተ ልትሐረኮ ክምሰል ሰርገለ እንዴ ሐበረ፣ ለልትረኤ ሞት እንሰ እግል ልትደረስ ደም እንዴ ትነስአ ምና ፈሐስ ገብእ ዲቡ ክም ሀለ አብርሀ። እት መክተብ ሐርስ ምዴርየት አቁርደት ሐኪም ንዋይ ሻብ ሀብተሚካኤል ሀብተገርጊሽ እብ ጀህቱ፣ መታብዐት ዓፍየት ወፍድይት ለኢትገብእሉ አክላብ ዲብ አዳም ወንባይ አስክ ሞት ለተበጽሕ ብቆት ሰብብ ክም ሀለ እንዴ ሐበረ፣ ዓይላት ለእሉ በን አክላብ እብ ዋጅብ እግል ልጽበጣ ወፍድይት እግል ለሀባሁ አትፋቀደ። ሰብ ንዋይ እብ ጀህቶም ለገብእ በራምጅ ፍድኢት ወክዳማት ዓፍየት ዲብ ዓፍየት ንዋዮም ወአምዕላይ መናበረቶም ዶር ዐቢ ክምሰል ቡ እንዴ ሐበረው፣ እበ ለረክበው ክድመት እብልሃ ሐመደው። ሕድ እበ ሸቢህ፣ ዲብ አቅሊም ግብለት ምዴርየት ማይ ምኔ፣ ምን ዮም 19 ሴፕተምበር እስክ 4 ኦክቶበር፣ ፊራሮ ፍድኢት ድድ መየምየም ክምሰል ገብአት ወኪል ኤሪና ሐበረ። ፖሊስ አቅሊም ቅብለት በሐር ቀያሕ፣ ፈሀም ወፈዛዐት ሸባብ ዲብ ቃኑን ትራፊክ እንዴ ዐባ፣ ዛህረት ብቆት ወመሻክለ እግል ትትከረዕ ለአመመ ሰሚናር፣ ዲብ ዮም 21 ኦክቶበር እግል ደራሳ መድረሰት ካልኣይት ደረጀት ዐሰብ ገብአ። ቃእድ ፖሊስ ትራፊክ አቅሊም ግብለት በሐር ቀያሕ ሜጀር ሀብቴ ገብሩ፣ ቀዋኒን ትራፊክ ሐሸሞት ክፋል አክላቅያት ክምሰልቱ እንዴ ሐበረ፣ ብቆት ትራፊክ ዲብ አርወሐት አዳም ወማል ለሰብባ ሞት ወደማር ቀላል ሰበት ኢኮን፣ ደራሳ ቀዋኒን ትራፊክ እግል ለሐሽሞ ወእግል ብዕዳም መሰል ሰኔት እግል ልግብኦ ትፋነ። እብ ዐጃላት ወሞቶር እበ ኢትሰምሐ ሸዋርዕ ሐሊፍ ወመትገራባት፣ እምበል ርክሰት ሰወጎት፣ አሻይር ትራፊክ ከይድ ወሸፋገት ምነ እብ ብዝሔ ለልትርኤ ኪደት ቃኑን ክምቱ ለሐበረ ሜጀር ሀብቴ፣ እብ ሰበቡ እበ ትጀሬ ብቆት ደራሰ፣ ምን ድራሰቶም እግል ኢለአትካርሞ ወኢልትዐንቀፎ ሰበት ቀድሮ፣ ቃኑን ትራፊክ እብ ዋጅብ እግል ልትሐሸም ተሐሰበ። ዲብ አወላይ መርከዝ ፖሊስ ዐሰብ መስኡል መዳፍዐት ጀራይም ኪዳነ ጸጋይ እብ ጀህቱ፣ ዛህረት ጀራይም ወዐገብ እግል ትትከረዕ ደረሰ እብ ሰዋልፍ ሙጅተመዖም እግል ልጊሶ ወምን ጀራይም እግል ልሪሞ፣ ዲብ ድዋሮም ለሳድፍ ጀራይም እግል ልጋብሆ ፈዛዐት እግል ልሻርኮ አትፋቀደ። እት ደንጎበ ህዬ ደረሰ ዲብ ኩሉ ድዋራት እሱስ ለህለ ፖሊስ መዕያ እግል ልትዓወኖ መትፋቀዲ ትቀደመ። ሓይሳም ሙተቅበለትና አክባር ቀበት ዐድ ዲብ እሊ እንደ ተማ፣ አዜ ለእቱ ንትዐዴ አክባር ካርጅ ቱ። እት አፍሪቀ መትአታታይ ካርጅ ለሰበበዩ ዛህራት እርሃብ እትለን ለሐልፈያ ክልኤ ሰነት እብ 300 ምእታይት ክምሰል ወሰካ ተቃሪር ሐበረ። ድወል መውዳቅ ጸሓይ መሳልሐን እግል ለአድምና ወአጀንዳተን እግል ለሐቀቃ እርሃቢን ነዝማ ወሰልሓ ክምሰል ጸንሐያ ለተቃሪር ዲብ ለሐብር፣ ለዛህራት ለእርሃብ እብ ፍንቲት ዲባ እብ ብዝሔ መትአታታይ ካርጅ ገብእ እታ ለህላ መውዳቅ ጸሓይ አፍሪቅያ ዛይድ ክምሰል ህላ ለፍህማ። ገሌ ድወል አፍሪቅያ መትአታታይ ካርጅ እግል ልትቃወማ እንቡታት ክም ህለያ ለለሐብሮ ሰብ መቅደረት ናይላ ቃረት፣ መትአታታይ ካርጅ እግል ልጋብሃ ሕበር እግል ልክደማ ክምሰል አትሐዜ አፍሀመው። መትአታታይ ካርጅ ዲብ ድወል አፍሪቅያ ሌጠ እንዴ ገብእ፣ ዲብ ኤስያ፣ ምግባይ ምፍጋር ጸሓይ ወብዕድ ድዋራት ዐለም ሰበብ ኢመስኩበት ጋብእ ክምሰል ሀላ ተቃሪር ለአፍህም። ኢጣልያ ወፈረንሳ ዲብለ ትፈናተ ቀድያት ለዐለ መዓወናት ሕድ ክምሰል ለአተርዳ ተአመረያ። ለድወል እለ ሸርሐያ፣ ርኢስ ፈረንሳ ኢማኑኤል ማክሮን ምስል ሐዳስ ርኢሰት ውዘራእ ኢጣልያ ጆርጂያ ሜሎኒ ማሌ 23 ኦክቶበር ዲብ መዲነት ሮማ እተ ወደው ህድግ ቱ። መጋድዕ ጣቀት እግል ልቅለል እግል ልሳደያ ክምሰልተን እንደ ሸርሐ፣ ኢጣልያ ወፈረንሳ እግል ዩክሬን ለትገብእ ሰዳየትመ ክምሰል ሻርከ ዲበ ተአመረያ። እምበል እሊ፣ ክልኤ ለደውለት ዲብ ሀወኖት ምን ቃኑን ባረ ላቶም ላጅኢን እግል ልትዓወና ክምሰልተን ዲበ ህድግ ሸርሐ ከለያ። እት ኢጣልያ ናይ ሰልፍ አንሰይት ርኢሰት ውዘራእ ጆርጂያ ሜሎኒ፣ ድድ ምን ቃኑን ባረ ላቶም ላጅኢን መብደእ ትሩድ ክምሰል ትታበዕ ልትሐበር። ቅዋት አምን ኢራን መሀም እርሃብ ክም ዐለ እሎም ለሸርሐዎም 10 አንፋር እስትኽባራት እስራኤል ክምሰል ጸብጠወ ተአመረው። ለማሌ 23 ኦክቶበር ዲብ እንክር መውዳቅ ጸሓይ ኢራን ለትጸበጠው አንፋር ጀሳሰት እስራኤል፣ እብ ሰበት መአሰሳት ጀሳሰት ወአምን ኢራን ሐብሬ እግል ልጀምዖ ክምሰል ፈረረው ልትሀደግ ሀላ። ቅዋት አምን ኢራን ዲበ ሐልፈ ወሬሕ ጁላይመ ክእነ ለመስል መሀም ክም ዐለ እሎም ለሸርሐዎም አንፋር ጀሳሰት እስራኤል ክምሰል ጸብጠው ክምሰል ሐበረውመ ልትፈቀድ። እሊ ዛህራት እሊ ለፍንጌ ኢራን ወእስራኤል ለህለ መትዐከራር እግል ልከይልሙ ክምሰልቱመ ሙተቅብለት ሸርሖም። እስራኤል ዲብ ሱርያ እተ ህለ አህደፍ ኢራን እብ ትሉሉይ ህጁማት ሚሳይል ክምሰል ትወዴ ተቃሪር ዲብ ለሐብር፣ ኢራን ህዬ ዲብ እዳረት ኩርዲስታን ናይ ዕራቅ እተ ህለ መአሰሳት ጀሳሰት እስራኤል ናይ በሊስ ለክፍ ክምሰል ትወዴ ለፍህም። ሓይሳም ሙተቅብላትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ ናይ ላቦራቶሪ መርመራ ክልኤ መዋጥን ኮሮና ቫይረስ ክምሰል ረክበዮም ተአከደ። እት ምዴርየት ገሉጅ ብሑስ ሐርስ ዲብ አደቀቦት እተይ ዶር ዐቢ ክምሰል ቀድም ትሸርሐ። ዓፍየት ንዋይ እግል ትትአከድ ዲብ አቅሊም ጋሽ ባርካ ፍድኢት ንዋይ ገብአት። እት አፍሪቅያ እብ ሰበብ መትአታታይ ካርጅ ዛህራት እርሃብ ወስክ ህላ። ኢጣልያ ወፈረንሳ መዓወነት ሕድ ክምሰል ለአተርዳ ተአመረያ። ቅዋት አምን ኢራን 10 አንፋር እስትኽባራት እስራኤል ክምሰል ጸብጠው አትአመረው። ሐይሳም ሙተቅብለትነ ለእግል ዮም ዱሉይ ለዐለ አክባር ዲብ ልታም ሀላ ወደሐን መይኦ።